ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܚܕ ܐܠܗܐ ܫܪܝܪܐ، ܐܡܝܢ. ܘܩܒܘܠܘܟܘܢ ܡܢܕܪܫ ܒܫܝܢܐ ܓܘ ܚܘܪܙܢ ܚܝܬܐ ܥܡ ܩܕܝܫ̈ܐ، ܝܢ ܩܕܝܫ̈ܢ. ܐܕܝܘܡ ܝܘܡܐ ܐܢ ܡܪܝܐ ܒܣܡܐ ܠܗ ܒܬ ܗܡܙܡܚ ܒܗܣ ܕܬܫܥܝܬܐ ܕܡܪܝ ܝܥܩܘܒ ܡܦܣܩܐ، ܝܢ ܡܪܝ يعقوب المقطع، ܝܢ ܝܐܡܪܝ ܠܗ Saint Jacob the Amputee. ܝܥܢܝ ܡܦܣܩܐ ܓܘ ܠܫܢܐ ܥܬܝܩܐ ܡܘܚܒ̈ܝ، ܝܥܢܝ ܩܘܛܩܛܐ. ܐܘܐ ܩܕܝܫܐ ܡܘܚܒ̈ܝ ܝܗܘܐ ܡܒܝܘܢܐ ܒܪܝܐ ܓܘ ܕܪܐ ܕܐܪܒܥܐ، ܝܢ ܦܪܩܬܐ ܕܕܪܐ ܕܐܪܒܥܐ، ܘܫܩܠ ܠܗ ܫܘܠܡܐ ܕܚܝ̈ܐ ܕܝܗ، ܝܢ ܚܘܬܡܐ ܕܚܝ̈ܐ ܕܝܗ ܓܘ ܫܪܝܬܐ ܕܕܪܐ ܕܚܡܫܐ. ܡܪܝ ܝܥܩܘܒ ܝܗܘܐ ܓܒܝܪܐ، ܐܝܬ ܗܘܐ ܠܗ ܒܟܬܐ، ܡܕܟܘܪܐ ܝܠܗ ܓܘ ܬܫܥܝܬܐ ܟܕ ܐܝܬ ܗܘܐ ܠܗ ܒܟܬܐ ܘܝܡܐ ܕܝܗ ܗܠܐ ܦܝܫܐ ܝܗܘܐ. ܝܗܘܐ ܚܕ ܡܢ ܓܘܪ̈ܢܐ ܕܡܠܟܐ، ܘܐܘܐ ܡܠܟܐ ܫܡܗ ܝܗܘܐ ܝܙܕܓܪܕ، ܡܠܟܐ ܕܦܪ̈ܣܝܐ. ܐܘܢ ܟܐ ܦܐܫ ܗܘܐ ܗܠܒܬ ܓܘ ܚܠܡܬܐ ܕܝܗ ܝܗܘܐ ܓܘ ܒܒܠ، ܝܢ عراق، ܓܘ ܒܝܬ ܢܗܪܝܢ عراق. ܘܐܘ، ܝܥܢܝ ܟܠܦܬܗ ܘܒܟܬܗ ܝܗܘܐ ܓܘ ܐܪܥܐ ܕܗܘܙܝܐ. ܐܘܢ ܝܗܘܐ ܡܢ ܬܡܐ، ܝܥܢܝ ܒܪܝܐ ܬܡܐ، ܐܚܟܝ ܚܝܐ ܗܘܐ ܓܘ ܕܒܝܬ ܢܗܪܝܢ عراق. ܗܠܒܬ ܗܝܡܢܘܬܗ ܡܢ ܫܪܝܬܐ ܝܗܘܐ ܗܪ ܟܪܣܛܝܢܐ ܝܗܘܐ، ܩܝܡܐ ܝܗܘܐ ܚܘܬ ܗܝܡܢܘܬܐ ܡܫܝܚܝܐ. ܐܚܟܝ ܡܢ ܣܒܒ ܝܗܘܐ ܪܒܐ ܡܝܘܩܪܐ ܡܢ ܕܐܘܐ ܡܠܟܐ، ܪܒܐ ܟܐ ܒܥܝ ܗܘܐ ܠܗ ܘܝܗܒܠ ܗܘܐ ܠܗ ܪܒܐ ܕܫܡܢ̈ܐ. ܒܬܪ ܚܕܐ ܥܕܢܐ ܥܒܪܬܐ ܝܠܗ ܩܕ ܐܘܦ ܡܢ ܗܝܡܢܘܬܐ ܩܡ ܡܕܥܪܗ ܘܠܐ ܩܡ ܠܗ، ܠܐ ܗܘܐ ܠܗ ܫܪܝܪܐ ܟܪܣܛܝܢܐ. ܒܟܬܗ ܘܝܡܐ ܕܝܗ ܫܡܥ ܠܗܘܢ ܒܗܣ ܕܐܘܐ ܡܢܕܝ، ܟܬܒ ܠܗܘܢ ܐܓܪܬܐ ܩܬܗ ܘܫܘܕܪܐ ܠܗܘܢ، ܘܝܕܥܝ ܗܘܘ ܩܕ ܐܘܢ ܝܗܘܐ ܗܘ ܩܕܡܝܐ ܐܓܪܬܐ ܕܐܬܝܐ ܗܘܐ ܡܛܝܐ ܗܘܐ ܩܕܡܝܬܐ ܩܬܗ. ܒܡܛܝܐ ܝܠܗ ܐܓܪܬܐ ܒܐܡܪܐ ܝܢܐ ܩܬܗ: ܫܡܥ ܠܢ ܒܗܣ ܕܝܘܟ ܕܐܢܬ ܪܘܦܐ ܠܘܟ ܗܝܡܢܘܬܐ ܫܪܝܪܬܐ، ܒܣ ܒܥܝܚ ܡܕܥܚ ܠܘܟ ܩܕ ܗܕܝܐ ܐܢܬ ܐܚܪܢܐ ܝܘܬ ܢܘܟܪܝܐ ܡܢܢ، ܠܝܬ ܠܢ ܐܣܘܪܐ ܒܝܘܟ. ܘܐܢܬ ܟܠܗ ܐܝܐ ܗܝܡܢܘܬܐ ܫܪܝܪܬܐ ܪܘܦܐ ܠܘܟ ܩܐ ܒܘܬ ܚܛܪ ܚܩܪܐ ܐܪܥܢܝܐ. ܘܐܝܟ ܕܐܢܬ، ܐܝܟ ܕܐܢܝ ܡܢܕܝܢ̈ܐ ܟܠܗ ܬܠܩܝ، ܐܦ ܐܢܬ ܒܬ ܬܠܩܬ ܡܢ ܕܗܘ ܡܠܟܐ ܕܘܣܬܐ ܕܝܘܟ. ܥܕܢܐ ܕܝܠܗ ܩܒܘܠܐ ܐܝܐ ܐܓܪܬܐ ܡܪܝ ܝܥܩܘܒ، ܒܦܫܡܐ ܝܠܗ ܓܘ ܓܢܗ ܘܒܐܡܪܐ ܝܠܗ: ܐܢܐ ܡܢ ܥܒܕܐ؟ ܒܐܡܪܐ ܝܠܗ: يا رب، ܐܢ ܐܢܝ ܐܢܫ̈ܐ ܕܐܕܝܐ، ܝܥܢܝ ܐܢ ܒܟܬܝ ܘܝܡܝ ܩܡ ܣܪܒܝ ܠܝ، ܟܡܐ ܒܘܫ ܙܘܕܐ ܐܠܗܐ ܒܬ ܣܪܒ ܠܝ ܒܝܘܡܐ ܐܚܪܝܐ. ܡܢ ܗܕܟ ܒܕܝܪܐ ܝܠܗ ܠܒܝܬܐ ܘܫܪܘܝܐ ܝܠܗ ܒܩܪܝܐ ܒܟܬܒܐ ܩܕܝܫܐ، ܘܝܗܒܠ ܠܗ ܠܒܐ ܩܐ ܓܢܗ ܘܬܘܘܒܐ ܝܠܗ، ܘܢܝܚܐ ܢܝܚܐ ܒܕܝܪܐ ܝܠܗ ܡܢ ܕܗܝ ܐܘܪܚܐ ܕܝܗܘܐ ܒܚܫܐ ܒܝܗ ܒܟܠܬܐ. ܫܒܒ̈ܐ ܕܝܗ ܫܘܪܐ ܠܗܘܢ ܒܫܡܥܐ ܩܕ ܩܪܝ ܗܘܘ ܓܘ ܟܬܒܐ ܩܕܝܫܐ. ܚܕ ܪܝܫܐ ܡܡܛܝ ܠܗܘܢ ܩܐ ܡܠܟܐ، ܡܠܟܐ ܒܕܗܝ ܥܕܢܐ ܦܩܝܕܐ ܝܠܗ ܩܕ ܦܐܫ ܡܘܬܝܐ ܩܕܡܗ. ܩܡ ܡܝܬܝ ܠܗ ܩܕܡܗ، ܐܡܝܪܗ ܩܬܗ، ܐܡܝܪܗ: ܐܢܬ ܢܨܪܝܐ ܝܘܬ؟ ܝܥܢܝ ܗܠܒܬ ܝܥܢܝ ܡܫܝܚܝܐ. ܐܡܝܪܗ: ܗܐ ܝܘܢ. ܐܡܝܪܗ: ܠܐ ܝܘܬ ܡܓܘܫܝܐ؟ ܐܡܝܪܗ: ܠܐ، ܠܐ ܝܘܢ. ܐܡܝܪܗ: ܒܣ ܐܢܝ ܕܫܢ̈ܐ ܕܩܕܡ ܥܕܢܐ ܕܒܒܝ ܝܗܒܠ ܗܘܐ ܩܬܘܟ، ܐܝܟܐ، ܕܐܟܝ، ܡܢ ܡܢܝ ܐܬܐ ܠܗܘܢ ܩܬܘܟ؟ ܐܡܝܪܗ: ܘܐܝܟܐ ܝܠܗ ܗܘ ܐܢܫܐ ܕܩܡ ܝܗܒܠ ܠܗܘܢ ܩܬܝ؟ ܝܥܢܝ ܬܠܩ ܠܗ غير. ܒܟܪܒܐ ܝܠܗ ܡܠܟܐ، ܒܐܡܪܐ ܝܠܗ: ܚܙܝ، ܐܢ ܠܐ ܕܥܪܬ ܡܢ ܕܗܝ ܐܘܪܚܐ ܕܝܘܟ، ܒܬ ܦܝܫܬ ܩܛܝܠܐ. ܘܐܡܝܪܗ: ܠܐ ܚܫܒܬ ܩܕ ܩܛܠܚ ܠܘܟ ܚܕܐ ܐܘܪܚܐ ܦܫܝܛܬܐ، ܝܥܢܝ ܒܣ ܦܪܡܬܐ ܕܪܝܫܘܟ ܐܚܟܝ، ܠܐ، ܘܠܐ ܒܓܢܓܪܚ ܠܘܟ. ܐܡܝܪܗ: ܠܐ ܡܥܒܪܬ ܥܕܢܘܟ ܒܣ ܒܗܡܙܡܢ̈ܐ، ܒܨܦܝܝ ܝܠܗ ܡܚܙܝ ܠܗ ܒܦܘܠܚܢ̈ܐ، ܣܒܒ ܗܝܟ ܡܢܕܝ ܠܐ ܐܣܩ ܠܠܒܐ ܕܝܝ. ܐܡܝܪܗ: ܐܝܟ ܕܗܘ ܦܘܚܐ ܕܡܚܐ ܠܕܗܝ ܩܝܐ، ܗܕܟܐ ܝܠܗ ܗܡܙܡܢܘܟ ܩܬܝ. ܗܡܙܘܡܐ ܝܠܗ ܚܪܬܐ ܡܢ ܕܐܢܝ ܓܘܪ̈ܢܐ ܕܝܗ ܐܢܝ ܕܝܗܒܝ ܗܘܘ ܠܗ ܪܐܝ، ܘܐܡܪܐ ܐܝܬ ܗܘܐ ܚܕ ܥܕܢܐ ܬܡܐ ܗܡܫܐ ܝܗܘܐ ܒܝܗܒܠܬܐ ܘܫܩܠܬܐ ܕܡܢܕܝܢ̈ܐ ܒܝܫ̈ܐ، ܝܥܢܝ ܦܠܚ ܗܘܐ ܡܢܕܝܢ̈ܐ ܒܝܫ̈ܐ. ܐܡܝܪܗ: ܐܘܐ ܐܢܫܐ ܠܐ ܦܐܫ ܩܛܝܠܐ ܚܕ ܩܛܠܐ ܝܢ ܬܪܝ ܝܢ ܬܠܬܐ، ܐܠܐ ܐܝܕܬ̈ܐ ܕܝܗ ܐܢܝ ܨܦܬ̈ܐ ܟܠܗ ܦܝܫܝ ܡܘܩܪܛܐ، ܨܦܬ̈ܐ ܕܐܩܠܗ ܦܝܫܝ ܡܘܩܪܛܐ، ܐܩܠܬ̈ܐ ܦܝܫܝ ܡܘܩܪܛܐ، ܐܝܕܬ̈ܐ ܦܝܫܝ ܡܘܩܪܛܐ، ܕܪ̈ܥܢܢܐ ܦܝܫܝ ܡܘܩܪܛܐ، ܥܛܡܐ ܟܠܗ ܦܝܫܝ ܡܘܩܪܛܐ، ܦܐܫ ܚܪܬܐ ܪܝܫܐ ܕܝܗ ܦܐܫ ܦܪܝܡܐ. ܘܗܪ ܗܕܟ ܫܩܠ ܠܗ ܫܘܦܐ. ܥܕܢܐ ܕܩܡ ܕܒܩܝ ܠܗ، ܩܡ ܢܒܠܝ ܠܗ، ܚܕ ܪܝܫܐ ܩܡ ܓܪܫܝ ܠܗ ܩܕ ܦܐܫ ܩܛܝܠܐ. ܬܡܐ ܥܕܢܐ ܕܝܠܗ ܡܝܬܘܝܐ ܒܪܟܐ ܝܠܗ ܘܡܨܠܘܝܐ ܝܠܗ، ܘܒܐܡܪܐ ܝܠܗ ܐܝܐ ܨܠܘܬܐ ܡܘܚܒ̈ܝ. ܒܐܡܪܐ ܝܠܗ: ܫܡܥ ܝܐ ܡܪܝܐ ܒܥܘܬܐ ܕܪܓܘܟ ܙܒܘܢ ܝܥܩܘܒ، ܘܗܒܠ ܚܝܠܐ ܠܪܓܘܟ ܒܐܗܐ ܥܕܢܐ، ܘܦܪܩ ܠܒܪܘܢܐ ܕܚܕܡܬܘܟ، ܕܒܩܪܝܐ ܝܠܗ ܐܠܘܟ ܒܐܗܐ ܣܥܬ. ܥܒܘܕ ܥܡܝ ܢܝܫܢܩܐ ܛܒܐ، ܕܗܘܢ ܚܒܪܐ ܠܟܠ ܡܚܒܢ̈ܐ ܕܫܡܘܟ. ܐܢܝ ܒܘܬ ܫܡܘܟ ܪܕܝܦܐ ܝܢܐ ܘܦܝܫܐ ܝܢܐ ܪܕܝܦܐ. ܘܐܝܡܢ ܕܓܠܒ ܠܝ ܒܚܝܠܘܟ ܓܘܪܐ، ܘܫܩܠ ܠܝ ܟܠܝܠܐ ܥܡ ܓܘܒܝ̈ܐ ܕܩܡ ܡܚܒܝ ܠܘܟ ܘܦܝܫ ܠܗܘܢ ܡܘܠܒܫܐ ܟܠܝܠܐ، ܚܘܫ ܚܙܝ ܣܢܝܢ̈ܝ ܘܢܟܦܝ، ܕܐܢܬ ܡܪܝܐ ܩܡ ܗܝܪܬ ܠܝ ܘܩܡ ܝܗܒܬ ܠܝ ܠܒܐ. ܥܕܢܐ ܕܐܡܝܪܐ ܝܠܗ ܐܢܐ ܗܡܙܡܢ̈ܐ، ܚܕ ܪܝܫܐ ܩܡ ܕܒܩܝ ܠܗ ܘܩܡ ܡܬܚܝ ܠܗܘܢ ܐܝܕܬ̈ܐ ܘܐܩܠܬ̈ܐ، ܘܡܘܩܪܛ ܠܗܘܢ، ܫܘܪܐ ܠܗܘܢ ܡܩܪܘܛܐ ܒܐܝܕܬ̈ܐ ܕܝܗ. ܥܕܢܐ ܕܡܘܩܪܛ ܠܗܘܢ ܗܘ ܨܘܦܐ، ܐܘܐ ܓܘܪܐ، ܐܡܝܪܗ: ܝܐ ܦܪܘܩܐ ܕܢܨܪ̈ܝܐ، ܩܒܠ ܦܐܘܐ ܕܐܝܠܢܐ ܕܪ̈ܚܡܘܟ. ܘܚܪܬܐ ܦܪܩ ܠܗܘܢ ܗܘ ܨܘܦܐ ܐܚܪܢܐ، ܐܡܝܪܗ: ܒܩܒܠ ܬܪܝ ܦܐܘܢ̈ܐ ܕܢܨܒ ܠܗܘܢ ܦܘܩܕܢܘܟ. ܘܦܪܩ ܠܗܘܢ ܨܒܥܐ ܕܬܠܬܐ، ܘܐܡܝܪܗ: ܥܡ ܬܠܬܐ ܐܢܝ ܕܝܗܘܘ ܪ̈ܦܐ ܓܘ ܐܬܘܢܐ ܒܬ ܫܟܪܢ ܠܡܪܝܐ ܡܢ ܟܠܗ ܠܒܝ. ܘܦܪܩ ܠܗܘܢ ܗܘ ܨܒܥܐ ܕܐܪܒܥܐ، ܐܡܝܪܗ: 12 ܒܢܘܢ̈ܐ ܗܘܐ ܠܗܘܢ ܩܐ ܝܥܩܘܒ، ܒܗܘ ܕܐܪܒܥܐ ܫܪܐ ܠܗ ܒܘܪܟܬܐ. ܘܦܪܩ ܠܗܘܢ ܨܒܥܐ ܕܚܡܫܐ، ܘܐܡܝܪܗ: ܒܚܡܫܐ ܨܒܥܬ̈ܐ ܕܝܡܝܢܐ ܕܐܝܠܢܐ، ܠܢܨܒܢ̈ܐ ܕܐܝܠܢܐ ܛܥܘܢܝܬ̈ܐ ܦܝܫܝ ܡܘܩܪܒܐ. ܘܚܪܬܐ ܫܘܪܐ ܠܗܘܢ ܒܕܗܝ ܐܝܕܐ ܕܣܡܠܐ، ܘܦܪܩ ܠܗܘܢ ܠܕܗܘ ܨܘܦܐ ܙܥܘܪܐ، ܘܐܡܝܪܗ: ܙܥܘܪܐ ܝܘܢ ܩܡܘܟ ܝܐ ܓܘܪܐ ܕܡܣܒܪܐ ܠܗ ܓܢܗ، ܘܠܐܠܦ̈ܐ ܐܝܟ ܕܝܝ ܡܓܪܘܣ ܠܘܟ ܒܕܒܚܬܐ ܕܚܝܘܟ، ܒܕܒܚܬܐ ܕܝܘܟ ܒܘܬ ܟܠܗ ܥܠܡܐ. ܘܚܪܬܐ ܦܪܩ ܠܗܘܢ ܠܕܗܘ ܨܘܦܐ ܐܚܪܢܐ، ܘܐܡܝܪܗ: ܒܫܒܥܐ ܨܒܥ̈ܐ ܒܬ ܚܩܪܢܘܟ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܘܦܪܩ ܠܗܘܢ ܨܘܦܐ ܕܬܡܢܝܐ، ܘܐܡܝܪܗ: ܒܝܘܡܐ ܕܬܡܢܝܐ ܦܝܫ ܠܗ ܓܙܝܪܐ ܥܒܪܝܐ ܝܢ ܐܝܣܪܠܝܐ، ܕܦܐܫ ܦܪܝܫܐ ܡܢ ܕܥܘܪ̈ܠܐ. ܘܐܘܦ ܐܢܐ ܪܓܘܟ ܒܬ ܦܪܫܢܐ ܓܫܩܬܐ ܕܠܒܝ ܥܡ ܚܝܠܝ ܡܢ ܕܐܢܐ ܥܘܪ̈ܠܐ ܘܟܦܠ̈ܐ. ܘܦܪܩ ܠܗܘܢ ܨܘܦܐ ܕܬܫܥܐ، ܘܐܡܝܪܗ: ܦܝܫ ܠܘܟ ܐܢܬ ܡܬܝܚܐ ܥܠ ܩܝܣܐ ܕܙܩܝܦܐ ܒܣܥܬ 9. ܗܠܒܬ ܡܘܚܒ̈ܝ، ܣܥܬ̈ܐ ܝܗܘܐ ܦܪܝܫܐ ܒܕܗܝ ܥܕܢܐ. 9 ܝܥܢܝ ܣܥܬ 3. ܝܥܢܝ ܐܝܢܐ ܚܕ 6 ܣܥܬ̈ܐ ܝܠܗ ܩܕܡܐ. ܐܢܐ ܣܥܬ̈ܐ ܥܬܝܩܐ ܕܡܦܠܚܝ ܗܘܘ ܠܗ ܒܘܫ ܙܘܕܐ ܝܗܘܕܝ̈ܐ، ܝܗܘܐ ܚܕ 6 ܣܥܬ̈ܐ. ܥܕܢܐ ܕܫܡܥܝܬܘܢ 9 ܝܥܢܝ ܣܥܬ 3. ܘܐܢ ܫܡܥ ܠܘܟܘܢ 3 ܝܥܢܝ ܣܥܬ 9. 6 ܝܠܗ 12. ܦܐܡܪܐ ܝܠܗ ܓܘ 9، ܕܝܠܗ ܡܩܪܘܛܐ ܗܘ ܨܘܦܐ ܕ9، ܒܐܡܪܐ ܝܠܗ ܐܝܟ ܣܥܬ 9 ܕܦܝܫ ܠܘܟ ܡܬܝܚܐ ܥܠ ܙܩܝܦܐ، ܐܘܦ ܐܢܐ ܪܓܘܟ ܦܝܫ ܠܝ ܡܘܚܫܚܐ ܕܦܝܫܢ ܡܬܝܚܐ ܘܩܛܝܥܐ ܦܐܘܢ̈ܐ ܕܦܓܪܝ ܒܘܬ ܫܡܘܟ، ܒܘܬ ܚܛܪ ܫܡܘܟ. ܘܦܪܡ ܠܗܘܢ ܨܘܦܐ ܕܗܘ ܕ10، ܐܡܝܪܗ ܒ10 ܡܨܝܬ̈ܐ، ܝܢ ܐܢܐ ܕܩܝܬܪܐ، ܒܬ ܙܡܪܢ ܚܩܪܐ ܠܐܝܩܪܐ ܕܝܫܘܥ ܩܡ ܡܚܫܚ ܠܝ ܠܐܗܐ ܕܒܚܬܐ. ܗܝܓܗ ܐܢܝ ܕܝܗܘܘ ܕܒܩܐ ܐܡܝܪܗܘܢ ܩܬܗ، ܐܡܝܪܗ ܚܙܝ، ܐܢܫ̈ܐ ܡܐܟ ܕܝܘܟ ܐܝܢܐ ܦܪܝܡܐ ܝܢܐ ܐܝܕܬ̈ܐ ܘܨܘܦܬ̈ܐ ܕܝܗܝ. ܐܝܬܠܢ ܕܟܬܘܪ̈ܐ ܠܐܟܐ ܡܨܝ ܒܣܡܝ ܠܘܟ. ܐܢܬ ܐܝܬܠܘܟ ܕܘܠܬܐ، ܠܐ ܝܘܬ ܚܕ ܐܢܫܐ ܕܠܝܬ ܠܘܟ ܕܘܠܬܐ. ܐܝܬܠܘܟ ܕܘܠܬܐ ܩܕ ܐܘܦܢ ܫܘܪܐ ܠܘܟ ܐܡܪܬ ܐܢܐ ܕܐܟܝ ܗܕܝܐ ܦܠܚܢ، ܐܝܬܠܘܟ ܕܘܠܬܐ ܡܠܝܢܬܐ ܝܠܗ ܩܕ ܐܘܦ ܚܝܘܟ ܦܝܫܝ ܬܘܓܒܪܐ ܕܠܐ ܦܠܚܬ. ܐܚܟܝ ܡܘ؟ ܚܕ ܗܡܙܡܢ ܙܥܘܪܬܐ ܩܒܠ ܠܗ ܡܢ ܕܐܘܐ ܡܠܟܐ ܘܥܒܕ ܪܙܝܐ ܕܝܗ. ܐܡܝܪܗ ܣܒܒ ܐܘܦ ܐܝܬܠܘܟ ܒܟܬܐ. ܐܡܝܪܗ ܕܘܪ ܠܕܗܝ ܒܟܬܐ ܕܓܘܢܩܘܬܘܟ ܘܚܝ ܥܡ ܕܝܗ ܘܠܐ ܥܒܕ ܗܕܟܐ عاصي. ܒܕܪܐ ܝܠܗ ܒܐܡܪܐ ܝܠܗ ܡܪܝ ܝܥܩܘܒ، ܒܐܡܪܐ ܝܠܗ، ܠܝܬܢ ܚܕ ܒܘܫ ܓܘܪܐ، ܝܥܢܝ ܐܢ ܝܠܗ ܝܢ ܝܡܝ، ܝܢ ܒܟܬܝ، ܐܝܢܐ ܒܘܫ ܓܘܪܐ ܡܢ ܕܗܘ ܚܘܒܐ ܕܝܠܗ ܩܐ ܡܪܐ ܕܝܝ. ܗܠܒܬ ܡܘܚܒ̈ܝ، ܐܢܐ ܣܗܕ̈ܐ، ܚܙܝܬܘܢ ܐܢܐ ܡܢܕܝܢ̈ܐ ܝܢܐ ܪܒܐ ܡܥܓܒܢ̈ܐ ܡܢ ܣܒܒ ܐܝܐ ܡܠܝ ܠܗܘܢ ܡܢ ܪܘܚܐ ܕܐܠܗܐ ܘܚܘܒܐ ܕܝܠܗ ܒܠܒܚܐ ܓܘܝܗܝ ܩܕ ܡܨܝ ܗܕܟܐ ܗܡܙܡܝ. ܣܒܒ ܐܝܬܢ ܕܚܙܝܬܘܢ ܐܘܐ ܐܢܫܐ ܦܝܫܐ ܦܪܝܡܐ ܢܝܚܐ ܢܝܚܐ، ܩܕ ܗܕܟܐ ܚܩܪ، ܐܘܐ ܠܐ ܝܠܗ ܚܕ ܫܘܠܐ ܕܒܪܢܫܐ ܕܟܠܐ ܗܕܟܐ ܘܗܘܐ ܒܫܟܪܐ. ܗܘ ܡܢܕܝ ܩܕܡܝܐ ܒܠܟܐ ܕܐܢܫܐ ܝܫܢܝ ܘܝܢܦܠܝ، ܠܐ ܦܝܫܝ ܟܠܝܐ ܠܐܩܠܬ̈ܐ ܘܗܠܐ ܒܝܕܥܝܐ ܡܘܕܝ ܝܢܐ ܒܐܡܪܐ. ܒܣ ܐܝܐ ܝܠܗ ܗܝ ܪܘܚܐ ܕܐܠܗܐ ܕܗܘܐ ܠܗ ܓܘܗ. ܡܢ ܗܕܟ ܝܠܗ ܡܥܓܒܢܬܐ ܕܝܠܗ ܗܕܟܐ ܬܫܥܝܬܐ ܒܗܘܝܐ ܩܕ ܟܠ ܚܕ ܟܪܣܛܝܢܐ ܕܝܠܗ ܡܢ ܡܓܕ ܡܢ ܟܠ ܠܒܐ ܕܝܗ ܡܝܬܐ ܩܐ ܒܘܬ ܚܛܪ ܡܪܐ ܕܝܗ، ܒܚܙܝܐ ܝܠܗ ܗܘܝܐ ܝܠܗ ܚܕ ܡܢܕܝ ܪܒܐ ܓܘܪܐ ܡܥܓܒܢܐ ܩܡ ܟܠܗ ܥܠܡܐ ܘܡܟܠܘܝܐ ܝܠܗ ܠܬܚܡܢܬܐ ܕܐܢܫܐ. ܡܢ ܣܒܒ ܪܘܚܐ ܕܩܘܕܫܐ ܕܝܠܗ ܥܡܝܪܐ ܓܘܗ ܒܠܒܚܐ ܝܠܗ ܠܒܐ ܕܝܗ ܡܢ ܕܗܘ ܚܘܒܐ ܐܠܗܝܐ. ܚܪܬܐ ܩܘܪܒܢ ܠܗܘܢ ܓܘܪ̈ܢܐ ܠܟܣ ܐܩܠܐ ܕܝܡܝܢܐ، ܘܫܘܪܐ ܠܗܘܢ ܦܪܡܐ ܨܦܐ ܨܦܐ. ܗܠܒܬ ܠܐ ܒܥܝܚ ܡܕܟܪܚ ܟܠ ܚܕ ܡܢܕܝ، ܣܒܒ ܝܪܝܟܬܐ ܝܠܗ. ܐܚܟܝ ܚܕ ܚܕ ܨܦܐ ܩܡ ܠܗܘܢ ܦܪܡܐ. ܚܕ ܡܢܕܝ ܐܡܝܪܗ ܪܒܐ ܒܣܝܡܐ. ܒܐܡܪܐ ܝܠܗ ܡܪܝ ܝܥܩܘܒ ܦܣܩܐ، ܒܐܡܪܐ ܝܠܗ: ܓܘܪܐ ܝܠܗ ܐܗܐ ܝܘܡܐ ܡܢ ܟܠܗ ܝܘܡܢ̈ܐ ܕܙܥܘܪܘܬܝ. ܡܢ ܣܒܒ ܡܢ ܕܩܡ ܥܒܪܢ ܗܘܐ ܒܐܗܐ ܐܓܘܢܐ، ܝܢ ܐܗܐ ܦܠܫܐ، ܟܐ ܚܩܪܢ ܗܘܐ ܚܫܝܡܐܝܬ، ܝܥܢܝ ܚܕ ܡܢܕܝ، ܝܥܢܝ ܫܟܪܢ ܗܘܐ ܩܐ ܐܠܗܐ ܐܝܟ ܗܕܟܐ ܚܕ ܡܢܕܝ عادي، ܠܐ ܝܗܘܐ ܠܒܝ ܪܒܐ ܠܒܝܚܐ ܓܘ ܕܗܘ ܚܘܒܐ. ܐܡܝܪܗ ܣܒܒ ܚܝܠܝ ܓܘ ܥܠܡܐ ܝܗܘܐ، ܘܩܢܝܬܐ ܕܚܘܠܛܢܝܐ ܛܒܝܢ ܗܘܐ. ܝܥܢܝ ܬܚܡܢܬܝ ܝܗܘܐ ܓܘ ܕܐܘܐ ܥܠܡܐ. ܘܟܡܐ ܓܗ̈ܐ ܡܢ ܨܠܘܬܐ ܟܐ ܦܝܫܢ ܗܘܐ ܡܘܟܠܝܐ ܒܘܬ ܚܛܪ ܚܘܒܐ ܕܐܘܐ ܥܠܡܐ. ܝܥܢܝ ܐܢܐ ܝܗܘܢ ܗܘܐ ܡܨܠܘܝܐ ܘܡܘܚܝ ܐܙܠ ܗܘܐ ܬܡܐ، ܝܗܘܢ ܗܘܐ ܬܚܡܘܢܐ ܒܡܢܕܝܢ̈ܐ، ܟܕ ܐܢܐ ܟܠܝܐ ܒܨܠܘܬܐ، ܐܚܟܝ ܠܐ ܝܘܢ ܒܨܠܘܬܐ ܟܠܝܐ. ܘܦܓܪܝ ܒܐܡܪܐ ܒܥܝܬܐ ܝܗܘܐ، ܘܗܘܫܝ ܐܣܩ ܗܘܐ ܛܘܪ̈ܢܐ ܘܨܠܝ ܗܘܐ ܓܠܝܐ. ܐܝܢܐ ܐܕܝܘܡ ܝܘܡܐ ܡܘܕܥܪܝ ܦܬܘܬܝ ܡܢ ܥܠܡܐ ܡܢ ܟܠܗ ܠܒܝ، ܘܒܥܠܡܐ ܕܩܡܝ ܡܚܦܘܛܐ ܝܘܢ، ܝܢ ܒܚܠܐ ܝܘܢ ܚܡ ܕܐܙܠܢ ܒܚܕܘܬܐ. ܟܠ ܗܕܡܐ ܦܝܫܐ ܝܠܗ ܦܪܝܡܐ، ܚܩܪܐ ܡܩܘܘܚܐ ܝܘܢ ܠܗܘ ܕܚܫܐ ܩܡ ܡܚܫܚ ܠܝ. ܚܪܬܐ ܩܘܪܒܢ ܠܗܘܢ ܠܐܩܠܐ ܕܣܡܠܐ، ܐܘܦ ܐܝ ܐܡܝܪܗ، ܦܪܡ ܠܗܘܢ ܡܢ ܕܗܘ ܨܒܥܐ ܗܘ ܙܥܘܪܐ، ܐܡܝܪܗ ܝܐ ܨܒܥܐ ܙܥܘܪܐ، ܠܐ ܝܘܬ ܙܥܘܪܐ، ܣܒܒ ܙܥܘܪܐ ܘܓܘܪܐ ܚܕ ܝܢܐ. ܐܢ ܡܨܬܐ ܕܟܘܣܐ ܕܪܫܐ ܠܐ ܬܠܩܐ، ܚܕܟܡܐ ܐܢܬ ܡܢ ܡܢܝܢܐ ܕܚܒܪ̈ܘܬܟ ܝܐ ܠܐ ܬܠܩܬ. ܚܪܬܐ ܦܪܡ ܠܗܘܢ ܐܩܠܐ ܕܝܡܝܢܐ ܘܕܣܡܠܐ، ܘܐܝܕܐ ܕܝܡܝܢܐ ܐܝܐ، ܘܐܝܕܐ ܕܣܡܠܐ، ܘܕܪܥܢܐ ܕܝܡܝܢܐ ܘܕܪܥܢܐ ܕܣܡܠܐ، ܦܝܫܠܗ ܐܚܟܝ ܪܫܐ ܕܝܗ ܘܨܕܪܐ ܕܝܗ ܘܟܣܐ ܕܝܗ. ܐܝܐ ܨܠܘܬܐ ܚܪܬܐ، ܐܚܪܝܬܐ ܝܠܗ ܕܝܠܗ ܒܐܡܪܐ، ܒܐܡܪܐ ܝܠܗ: ܡܪܝܐ ܐܠܗܐ ܡܪܚܡܢܐ ܘܡܪܦܪܦܢܐ، ܒܒܥܝܐ ܝܘܢ ܡܢܘܟ ܫܡܥ ܨܠܘܬܝ ܘܩܒܠ ܒܥܘܬܝ. ܕܗܐ ܪܘܦܐ ܝܘܢ ܟܕ ܢܘܟܪܝܐ ܝܘܢ ܡܢ ܗܕܡܝ. ܦܠܓܝ ܪܘܦܐ ܝܠܗ ܘܫܬܝܩܐ، ܘܠܝܬ ܨܒܥܬ̈ܐ ܕܦܪܦܠܢ ܐܠܘܟ، ܘܐܦܠܐ ܐܝܕܬ̈ܐ ܫܒܘܩ ܠܗܘܢ ܐܠܝ ܐܢܐ ܟܡܪ̈ܢܐ ܕܒܝܗܝ ܦܫܛܢ ܠܟܣܠܘܟ. ܐܩܠܬ̈ܐ ܩܛܝܥܐ ܝܢܐ، ܕܪ̈ܥܢܢܐ ܣܬܝܪܐ ܝܢܐ، ܥܛܡܬ̈ܐ ܦܪܝܡܐ ܝܢܐ. ܘܗܕܝܐ ܪܘܦܐ ܝܘܢ ܩܡܘܟ، ܐܝܟ ܒܝܬܐ ܬܠܝܚܐ ܕܚܕܟܐ ܦܝܫܐ ܒܝܗ. ܒܛܠܒܐ ܝܘܢ ܡܢܘܟ، ܡܪܝܐ ܐܠܗܐ، ܡܦܠܛ ܓܢܝ ܡܢ ܒܝܬ ܚܘܫܝܐ ܕܫܟܪܢ ܠܫܡܘܟ، ܘܒܝܝ ܡܢܝܚ ܟܪܒܘܟ، ܘܒܟܠܝܗܝ ܛܘܒܢ̈ܐ ܒܘܬ ܫܡܘܟ ܦܝܫܐ ܝܢܐ ܩܛܝܠܐ، ܘܥܠ ܛܝܦܘܟ ܟܘܡܪܐ ܫܝܢܐ ܘܫܠܡܐ ܗܘܐ ܡܢܘܟ. ܗܪ ܗܘ ܫܝܢܐ ܡܩܪܒܢ ܐܠܝܗܝ ܚܕ ܠܟܣ ܗܘ ܐܚܪܢܐ. ܕܗܐ ܝܢܐ ܡܒܘܪܒܙܐ ܒܟܠܗ ܐܪܥܐ. ܘܐܢܐ ܪܓܘܟ ܙܥܘܪܐ ܡܘܕܘܝܐ ܝܘܢ ܒܚܩܪܐ، ܘܡܣܘܩܐ ܝܘܢ ܚܩܪܐ ܥܡ ܟܠܝܗܝ ܣܗܕ̈ܐ ܘܡܘܕܝܢ̈ܐ ܕܡܕܢܚܐ ܘܕܡܥܪܒܐ ܘܕܓܪܒܝܐ ܘܕܬܝܡܢܐ. ܐܠܘܟ ܡܪܝ ܘܠܡܫܝܚܘܟ ܘܠܪܘܚܘܟ ܩܕܝܫܐ ܚܩܪܐ ܘܪܡܪܡܐ ܠܥܠܡ ܥܠܡܝܢ. ܐܡܝܢ. ܟܕ ܐܢܐ ܗܡܙܡܢ̈ܐ ܐܡܝܪܐ ܠܗ، ܗܠܒܬ ܐܘܦ ܐܢ ܕܝܗܘܐ ܒܦܪܡܐ ܩܬܗ، ܐܘܦ ܐܢܝ ܟܟܚ ܗܘܐ ܠܗܘܢ، ܘܐܘܢ ܓܘ ܬܫܥܝܬܐ ܡܚܙܘܝܐ ܝܠܗ ܩܕ ܐܘܢ ܝܠܗ ܒܐܡܪܐ ܩܬܗ ܡܐ ܠܘܟܘܢ ܟܠܝ ܠܘܟܘܢ. ܟܡܠܘܢ ܐܘܐ ܫܘܠܐ. ܒܚܙܝܐ ܝܬܘܢ ܡܘܚܒ̈ܝ، ܗܝ ܥܕܢܐ ܕܚܘܒܐ ܕܐܠܗܐ ܠܐ ܝܘܚ ܓܘ ܒܪܢܫܐ، ܐܚܪܢܐ ܐܘܐ ܐܢܫܐ ܠܐ ܦܐܫ ܐܝܟ ܐܢܫܐ ܥܝܕܝܐ. ܒܬ ܗܘܝ ܠܗ ܚܝܠܐ ܡܢ ܕܪܘܡܐ ܕܡܨܐ ܟܠܐ ܕܪܩܘܒܠ ܕܐܢܐ ܡܢܕܝܢ̈ܐ. ܗܝ ܥܕܢܐ ܕܐܬܐ ܠܗܘܢ ܦܪܡ ܠܗܘܢ ܐܚܪܢܐ ܒܬܪ ܡܪܝ ܕܐܡܝܪܐ ܠܗ ܐܝܐ ܨܠܘܬܐ، ܐܚܪܢܐ ܦܝܫ ܠܗ ܒܣ ܪܫܗ، ܨܕܪܗ ܘܣܛܡܟܗ. ܚܪܬܐ ܒܦܪܡܐ ܝܢܐ ܩܐ ܪܫܐ ܕܝܗ ܘܡܢܝܘܚܐ ܝܠܗ ܘܡܣܦܘܝܐ ܝܠܗ ܓܢܗ ܠܒܪܝܢܐ ܕܝܗ. ܐܬܐ ܠܗܘܢ ܐܢ ܐܢܫ̈ܐ ܡܗܘܡܢ̈ܐ، ܒܥܐ ܠܗܘܢ ܫܩܠܝ ܠܗ ܦܓܪܐ ܕܝܗ، ܠܐ ܩܒܠ ܠܗܘܢ ܐܢ ܣܪ̈ܒܙܐ ܬܡܐ. ܡܛܐ ܠܗ ܗܠ ܣܥܬ 3 ܟܘܬܪܐ، ܚܪܬܐ ܐܡܪܐ ܒܐܙܠܐ ܝܢܐ ܐܢ ܣܪ̈ܒܙܐ، ܒܐܬܝܐ ܝܢܐ ܐܢ ܡܗܘܡܢ̈ܐ ܬܡܐ، ܘܓܡܘܥܐ ܝܢܐ ܟܠ ܩܛܥ̈ܐ ܕܝܗ، ܕܝܠܗ ܦܝܫܐ ܩܛܩܛܐ 28 ܩܛܥ̈ܐ، ܓܡܘܥܐ ܝܢܐ ܓܘ ܡܐܢܐ، ܘܐܢܝ ܕܝܢܐ ܒܫܩܠܐ ܗܕܡ̈ܐ، ܘܐܡܪܐ ܐܢ ܐܢܫ̈ܐ ܡܗܘܡܢ̈ܐ ܐܡܪܐ ܒܩܠܐ ܟܘܦܐ ܒܐܡܪܐ ܝܢܐ ܡܙܡܘܪܐ ܕ51: ܪܚܡ ܥܠܝ ܐܠܗܐ ܐܝܟ ܛܝܒܘܬܟ ܘܐܝܟ ܣܘܓܐ ܕܪ̈ܚܡܝܟ ܥܛܝ ܚܛܝ̈ܐ. ܒܫܩܠܐ ܝܢܐ ܢܝܚܐ ܢܝܚܐ ܘܒܓܘܓܐ، ܘܐܡܪܐ ܕܡܐ ܕܝܗ ܒܢܛܦܐ ܝܠܗ ܠܐܟܐ ܘܠܐܟܐ، ܠܚܕܟܡܐ ܠܓܠܐ، ܚܕܟܡܐ ܠܥܦܪܐ. ܘܡܢ ܢܓܣܬܢ ܐܢܝ ܒܓܘܓܐ، ܐܡܪܐ ܢܘܪܐ ܒܨܠܝܐ ܝܠܗ ܡܢ ܫܡܝܐ، ܘܚܕܪܘܝܐ ܝܠܗ ܩܐ ܕܗܘ ܡܐܢܐ، ܘܒܠܟܚܐ ܝܠܗ ܩܐ ܟܠ ܕܡܐ ܕܝܠܗ ܢܛܝܦܐ ܠܐܟܐ ܘܠܥܦܪܐ ܘܠܟܐܦܐ، ܘܠܐ ܝܠܗ ܫܒܩܐ ܚܕ ܡܢܕܝ. ܐܡܪܐ ܦܓܪܐ ܕܝܗ ܕܐ ܦܝܫܐ ܝܠܗ ܣܡܘܩܐ ܐܝܟ ܘܪܕܐ، ܘܐܢܝ ܕܐ ܙܕܥ ܠܗܘܢ ܐܡܪܐ ܢܦܠܐ ܝܘܚ ܠܦܬܘܬܢ، ܐܚܟܝ ܐܝܬ ܗܘܐ ܠܢ ܗܝܡܢܘܬܐ، ܘܡܚܝܐ ܝܘܚ ܗܘܐ ܚܨܐ ܓܘ ܨܠܘܬܐ ܕܐܘܐ ܩܕܝܫܐ، ܩܕ ܐܠܗܐ ܡܪܚܡ ܥܠܝܗܝ. ܐܠܐ ܠܐ ܚܙܐ ܠܗܘܢ ܚܕ ܡܢܕܝ ܫܒܘܩ ܡܢ ܕܗܘ ܚܙܘܐ ܨܡܢܐ، ܘܐܢܝ ܒܫܟܪܐ ܝܢܐ ܩܐ ܐܠܗܐ ܕܚܙܐ ܠܗܘܢ ܐܘܐ ܡܢܕܝ. ܗܕܟܐ ܡܘܚܒ̈ܝ، ܐܘܐ ܩܕܝܫܐ ܦܝܫܐ ܝܠܗ ܩܪܝܐ ܡܪܝ ܝܥܩܘܒ ܡܦܣܩܐ، ܝܥܢܝ ܩܘܛܩܛܐ، ܕܝܠܗ ܦܝܫܐ ܩܘܛܩܛܐ ܩܐ 28 ܩܛܥ̈ܐ. ܝܘܡܐ ܕܩܘܒܠ ܠܗ ܟܘܠܠܐ، ܝܥܢܝ ܡܠܒܫܬܐ ܕܟܠܝܠܐ ܕܣܗܕܘܬܐ، ܝܗܘܐ 27 ܒܝܪܚܐ ܕܬܫܪܝܢ ܐܚܪܝܐ، ܝܥܢܝ ܝܪܚܐ 12. ܗܠܒܬ ܟܠܝܬܐ ܝܠܗ ܕܐܟܝ ܓܘܓܐ، ܒܚܙܝܬܘܢ ܠܗ ܒܚܪܬܐ ܕܫܢܬܐ ܒܬܪ ܡܐ ܕܗܘܝ ܠܢ ܟܠ ܐܢ ܕܘܟܪ̈ܢܐ ܘܟܠܝܗܝ ܥܐܕܘܬ̈ܐ ܕܥܒܕܚ ܠܗܘܢ. ܓܘ ܝܪܚܐ 12 ܒܚܙܝܬܘܢ ܡܪܝ ܝܥܩܘܒ ܡܦܣܩܐ ܕܝܠܗ ܡܘܬܒܐ ܬܡܐ. ܐܝܐ ܝܠܗ ܬܫܥܝܬܐ ܕܐܘܐ ܩܕܝܫܐ ܓܢܒܪܐ. ܒܨܠܘܬ̈ܐ ܫܝܢܐ ܘܫܠܡܐ ܗܘܐ ܓܘ ܟܠ ܟܪ̈ܣܛܝܢܐ، ܘܦܪܝܫܐܝܬ ܝܗܒܠܬܐ ܕܠܒܐ ܘܚܝܠܐ ܩܕ ܐܘܦ ܐܚܢܢ ܡܨܚ ܟܠܚ ܚܝܠܢ̈ܐ ܐܝܟ ܕܐܘܐ ܓܢܒܪܐ. ܐܘܐ ܩܕܝܫܐ ܡܘܚܒ̈ܝ، ܩܕ ܠܐ ܐܡܪܚ ܐܚܟܝ ܝܗܘܐ ܩܫܐ ܘܫܡܫܐ ܘܪܒܢܐ ܘܪܒܢܝܬܐ، ܐܠܐ ܝܗܘܐ ܚܕ ܐܢܫܐ ܥܝܕܝܐ، ܐܠܐ ܒܣ ܚܘܒܐ ܕܐܠܗܐ ܝܗܘܐ ܡܓܕ ܠܒܝܚܐ ܓܘ ܠܒܐ ܕܝܗ، ܣܒܒ ܐܘܢ ܓܘܒܝ ܠܗ ܩܐ ܓܢܗ ܩܕ ܗܘܐ ܗܕܟܐ. ܨܠܘܬܐ ܕܐܘܐ ܩܕܝܫܐ ܗܘܝܐ ܥܡ ܟܠܢ، ܘܒܚܝܠܐ ܕܡܠܟܐ ܕܡܠܟ̈ܐ ܒܚܙܚ ܠܘܟܘܢ ܩܐ ܝܪܚܐ ܕܝܠܗ ܒܐܬܝܐ، ܩܐ ܚܕܐ ܬܫܥܝܬܐ ܐܚܪܬܐ ܕܚܕ ܩܕܝܫܐ ܐܚܪܢܐ. ܡܠܟܐ ܕܡܠܟ̈ܐ ܢܛܪ ܠܘܟܘܢ، ܚܡܝ ܠܘܟܘܢ ܩܬܢ. ܨܠܘܬܐ ܕܡܪܝ ܝܥܩܘܒ ܡܦܣܩܐ ܘܡܪܬܝ ܡܪܝܡ ܛܘܒܢܝܬܐ ܘܟܠܗ ܩܕܝܫ̈ܐ ܥܡ ܟܠܘܟܘܢ ܐܕܝܐ ܟܠ ܥܕܢܬ̈ܐ، ܐܡܝܢ ܘܐܡܝܢ. ܦܘܫܘܢ ܒܫܠܡܐ.